ܚܕܐ ܓܗܐ ܐܚܪܬܐ. ܐܒܗ̈ܬܐ، ܒܝܘܟ ܒܬ ܚܙܝ ܒܢܝ̈ܢܫܐ ܡܘܕܝ ܝܠܗ ܡܥܢܝܐ ܕܚܕ ܐܢܫܐ ܕܦܐܫ ܡܒܘܪܟܐ. ܒܬ ܒܪܟܢ ܠܒܪܟܢܘܟ ܘܠܝܛܢ ܠܠܝܛܢܘܟ. ܘܒܝܘܟ ܒܬ ܦܝܫܝ ܒܘܪܟܐ ܟܠܝܗܝ ܒܢܝ̈ܢܫܐ. ܐܒܪܗܡ 75 ܫܢ̈ܐ ܗܘܐ ܐܝܡܢ ܕܦܠܛ ܠܗ ܐܝܟ ܕܦܩܕ ܠܗ ܐܠܗ ܐܠܗܐ، ܘܩܡ ܠܗ ܫܩܠ ܠܗ ܥܡܗ ܠܒܟܬܗ ܣܪܐ ܘܠܘܛ ܒܪܘܢܐ ܕܐܚܘܢܗ ܘܟܠܝܗܝ ܚܝܘܢ̈ܐ ܕܐܝܬ ܗܘܐ ܠܗ. ܐܘܐ ܝܠܗ ܕܪܣܝܟܘܢ. ܟܕ ܗܘܝܬܘܢ ܠܗ ܪܒܐ ܨܦܝܝ ܒܚܕ ܟܬܒܘܢܐ ܣܩܝܠܐ ܘܡܫܕܪܝܬܘܢ ܠܗ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܗܘܢ ܒܚܙܝܐ ܝܠܗ ܚܕܟܡܐ ܡܢܝܟܘܢ ܪܒܐ ܝܠܗ ܒܐܟܠܐ ܚܡ ܘܚܕܟܡܐ ܠܐ. ܐܦ ܐܢܝ ܕܠܐ ܝܠܗ ܒܕܪܝܐ ܒܠܐ، ܒܛܠܒܢ ܡܢ ܒܒܘܗܝ ܘܝܡܗ ܕܝܗ ܕܐܡܪܝ ܠܗ ܐܢܐ ܝܠܘܢܟܝ ܐܝܓܗ ܕܝ ܡܩܪܢ ܗܘܐ ܠܗ، ܟܠܗ ܡܩܘܡܢ ܗܘܐ ܠܗ ܠܘ ܣܒܘܪܐ، ܘܐܢ ܗܘܐ إملاء ܒܝܕܝܗ ܟܠ ܚܕ ܡܢܕܝ ܕܪܣܬܝ ܟܬܒܝ ܗܘܐ ܠܗ. ܣܒܒ ܐܢܐ ܡܬܚܡܠܝ ܗܘܐ ܡܢܝ. ܐܦ ܐܚܬܘܢ ܗܕܟ ܡܪܘܛܐ ܝܠܘܢܟܝܟܘܢ ܩܪܝ ܠܗ، ܘܗܘܝܬܘܢ ܒܣܝܡ̈ܐ ܪܒܐ.